Hey everyone, welcome back to my channel. ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ ବୋଲି। ତ ଆଜି ଆମେ ଭୁବନେଶ୍ୱରରେ ମାଛ କିଣି ଯାଉଛୁଁ। ତ ଇ ମାଛ ଦୋକାନରେ ବହୁତ ସାରା ଭଲ ଭଲ ମାଛ ଅଛି। ତ ଆଜିର ମାଛ କାଣା କାଣା ଅଛି ଦେଖମା ଆସୁନ୍। ଇ ଦୋକାନରେ ଦେଖିଥିଲୁ, ମାଛ ସରିଯାଇଥିଲାନ। ଇ ଜାଗାରେ ବହୁତ ସାରା ମାର୍କେଟ ବସିଥିଲା, ମାଛ ବିକ୍ରି ହଉଥିଲା ଆଉ ସବୁ ମାଛ ସରିଗଲାନ। ଏବେ ଦୁଇ ପଟ କାଉ ମାଛ ଅଛି ଆଉ ଛୋଟ ଛୋଟ ମାଛ, ଯେନ୍ଟା କି କୁଟି ମାଛ ଅଛି। ତ ଆଗକେ ଯିମା ଚାଲୁନ୍, ଦୁର୍ଗା ଛକରେ ବହୁତ ବଢ଼ିଆ ମାଛର ମାର୍କେଟ ଅଛି। ତ ପହଞ୍ଚି ଗଲୁ ଆମେ ଦୁର୍ଗା ଛକର। ତ କେନ୍ତା କାଣା ମାଛର ବିକ୍ରି ହଉଛେ ଦେଖମା ଆସୁନ୍, କେତେ ରେଟ୍ ଅଛି ପଚରାମା। ଭାଇ, କୋଉ କୋଉ ମାଛ ଅଛି? ରୋହି ଅଛି, ମିରକାଳି। ରୋହି ମାଛ କେତେ ପଡୁଛି କିଲୋ? 200। କଣ ନେବେ? କାଟିକି ଅଧ କିଲୋ ଦେଲ। ସେ ମାଛ ଟିକେ ନେଇଯିବ ଆଉ ଚିଙ୍ଗୁଡ଼ି ଏତେ। ନେମା କେଁ? ନେମା ତ? ନାଇଁ, ନି ନଉନ, ମାଛ ନଉଛେ, ମିଶେଇ ଦେମା। ହାଁ? ମୁଣ୍ଡ ନାଇଁ, ନାଇଁ। ହଁ, ମୁଣ୍ଡ ନେବନି। ମତେ ସେଇଟା ଦିଅ। ଚିଙ୍ଗୁଡ଼ି କେତେ? କେତେ? 360। ମୁଣ୍ଡ ନେବାକୁ ପଡ଼ିବ କହୁଛନ୍ତି। 60। ସେଟା କେଁ ମାଛ? ତମ ଚିଙ୍ଗୁଡ଼ି କେତେ? ଆଉ ପାଣି ଆଜ୍ଞା? ମୁଣ୍ଡ ଦେବନି? ମୁଣ୍ଡ ନେଇକି କଣ କରିବୁ? ମତେ ସେଇଥିରୁ 250 ଚିଙ୍ଗୁଡ଼ି ଦେଇଦେଲ। ପାଣି ଆଖି ଓଜନ କଲେ ଗୋଟେ କି ଯୋଡ଼େ କଣ ଦେଖିବା। ଗୋଟେ ଓଜନ କଲେ ହେଇଯିବ। ଇଲିଶି ଅଛି ଗୋଟେ। ନା, ଇଲିଶି ଦରକାର ନାହିଁ, ମତେ ପାଣି ଆଖି। ଭାଇ, ଚିଙ୍ଗୁଡ଼ି କିଲୋ କେତେ ପଡୁଛି? 450। ଏଇଟା 550। ଆଉ ଏଇଟା କଣ, କି ମାଛ? କୋଉଟା? ଏଇଟା। ଏଇଟା ପୋହଳା, ଏଇଟା ପାଣି ଆଖିଆ। ସେ ପାଣି ଆଖିଆ ଗୋଟେ ଓଜନ। 120। ଆମର 100। ଗୋଟେ କାଟିଦେବ। ମୋର ଖାଲି ଓଜନ କରିଦିଅ, ମୋର କରିବା ଦରକାର ନାହିଁ, ଖାଲି ଓଜନ କରି ମତେ ଦିଅ। ଅଧା କେଜି ଲାଗି କହିଛେ, ଅଧା କେଜି ଲାଗି କହିଛେ। ଏଟା। ମୁଡ୍ ଦେମି ବୋଇଲା, ମୁଡ୍। ତ ମାଛର ରେଟ୍ ଏତ୍କି ବି ବେଶୀ ନାଇଁ ଥାଇ, ଆମର୍ ସାଇଡ଼୍ରେ ଯେତେ ରେଟ୍ ଥିଲା ସେତେ ହିଁ ରେଟ୍ ଅଛେ ଭୁବନେଶ୍ୱରରେ ବି। ହେଲେ ପନିପରିବାର ରେଟ୍ ଟିକେ ବହୁତ ଅଛେ। ତ ଇନୁ ଆମେ ଅଧ କିଲୋ ମାଛ କିନିକରି ଆନ୍ଲୁ ଆଉ ଆସ୍ଲୁ ଇଆଡ଼େ ପରିବା କିଣାକୁଣି କରବାର୍ ଲାଗି। ତ ଆସୁନ୍, ପରିବା ବି କେନ୍ତା ରେଟ୍ ଅଛି ଯେ। ତ ଇ ପରିବା ତ 30 ଟଙ୍କା। ବହୁତ ଥର ଏନ୍ତା କିନି ଆସ୍ଲୁନ ଭୁବନେଶ୍ୱରରେ, ଆମର୍ ଆସ୍ବା 3 ଦିନ୍ ହେଲାନ। ତ ଇଟା ସବୁ ମାର୍କେଟ ବସିଛେ ଦେଖୁନ୍, କୁବିର ରେଟ୍ ଥିଲା 60, ଆଉ କାକୁଡ଼ିର ରେଟ୍ ଥିଲା ବି 60, ପିଆଜ୍ ବି 60 ଥିଲା, ଆଉ ଆଲୁର ରେଟ୍ ଥିଲା 50 ଟଙ୍କା। ଆଉ ସବୁ ଜିନିଷ୍ର ବହୁତ, ପନିପରିବାର ବହୁତ ରେଟ୍ ଥିଲା। ତ ଆମେ ଯେନ୍ ରୁମ୍ ଗୁଟେ ନେଇଛୁଁ, ସେନ ଭଲ୍ କିଚେନ୍ ଗୁଟେ ଅଛେ, ସେନ ରନ୍ଧା ରୁନ୍ଧି କରି କରି ଖାଉଛୁଁ। ତ ଇନୁ ପରିବା କିଣାକୁଣି କରି କରି ନେମା। ତ କାଣା କାଣା ନେମା ସବୁ ଆପଣମାନଙ୍କୁ ଦେଖାମି। ଆଗକେ ଦେଖୁନ୍, ଭିଡିଓକେ କଣ୍ଟିନ୍ୟୁ କରୁନ୍, ମୁଇଁ କାଣା କାଣା କିନ୍ଲି ସବୁ ଆପଣମାନଙ୍କୁ ସେୟାର କରମି। ତ ଇଟା ଦେଖୁନ୍, ମାର୍କେଟରେ ବହୁତ ସୁନ୍ଦର ସୁନ୍ଦର ସାମାନ ବସିଛେ, ହେଲେ ସବୁ ଜିନିଷର ରେଟ୍ ଏକା ଥିଲା। ତ ଇ ଜାଗାରୁ କିଣିକରି ଆମେ ଧରି ଆସିଲୁ। ଏଟା ଦେଖୁନ୍। ତ ଏବେ ଆସିଗଲୁ ଆମେ କିରାନା ଦୁକାନକେ। କିରାନା ଦୁକାନରେ ନେବାର୍ ଲାଗି ଥିଲା ଆମକୁ ନୁନ୍ ଆଉ ଚିନି, ଏନ୍ତା କାଣା କାଣା ସବୁ ଜିନିଷ୍ ଘିନବାର୍ ଥିଲା। ତ ସବୁ ଯେତେ ବି ସାମାନ ଘିନବାର୍କେ ପଡୁଥିଲା, ସବୁଥି ଫୋନ୍ ପେ ଚାଲୁଥିଲା। କ୍ୟାସ୍ ପେମେଣ୍ଟ କେହେନି ଦୁକାନେ ବି ନି ଚାଲୁଥେନ୍। ତ ଇନୁ ଆମେ ନୁନ୍ ଆଉ କାଣା କାଣା ସବୁ ଘିନିକରି ବାହାରି ଆସିଲୁଁ ଇଆଡ଼େ। ଆଉ ଇ ଶାଢ଼ୀରେ ଦେଖବାର୍ ଲାଗି ମୁଢ଼ିର ଯେନ୍ ପ୍ୟାକେଟ୍ ବନ୍ଧା ହେଇଛେ, ସବୁ ଜାଗା, ସବୁ ଦୁକାନ ମାନକେ ମୁଢ଼ି ପ୍ୟାକେଟ୍ ଚଲସି। ତ ଆମର୍ ସାଇଡ଼୍ରେ ଯେନ୍ତା ଅଡ଼ାରେ ବିକ୍ରି ହେସି, ଇଟା ନ ପାକେଟ୍ରେ ବିକ୍ରି ହଉଛି। ତ କିଣାକୁଣି କଲୁ ଆଉ ଫୋନ୍ ପେ କଲୁ, ତାପରେ ଇନୁ ବାହାରି ଆସିଲୁ। ତ ଆଜିର ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରିବେ, ସବସ୍କ୍ରାଇବ୍ ଟିକେ କରିଦେବେ ଯେନ୍ମାନେ ନୂଆ ଅଛନ୍, ଆଉ ବେଲ୍ ଆଇକନ୍ ଘଣ୍ଟି ବି ଦବେଇ ଦେବେ, ତାକି ମୋର୍ ଭିଡିଓ ମାନେ ଆପଣମାନଙ୍କର ପାଖକେ ସବୁଠୁ ଆଗ ପହଞ୍ଚି ପାରବା। ତ ମୋର୍ ଭିଡିଓ କେନ୍ତା ଲାଗଲା ଆଜିର, ପ୍ଲିଜ୍ କମେଣ୍ଟ କରବେ ଆଉ କହେବେ ଭଲ୍ ଲାଗଲା କି ନି ଲାଗଲା ଯେ। ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ। ତ ଆଜିର ଭିଡିଓ ଇନ ରଖୁଛେଁ। ଆସୁନ୍ ଦେଖାମି ଆମର୍ କାଣା କାଣା ସାମାନ କିଣଲି ଯେ। ତ ଇଟା ଥିଲା ମୂଲା, କାକୁଡ଼ି ଆଉ କର୍ଲା ବି କିଣଲୁ, ଧନିଆ ପତର୍ ଆଉ ମିର୍ଚା, ଧନିଆ ପତର୍ ଏଟା କିଣା ହେଲା। ଇଟା କୋବି ଆଉ ଇଟା କାକୁଡ଼ି। କାକୁଡ଼ିର ରେଟ୍ ଥିଲା 60 ଟଙ୍କା, ପାଏ ଅନା ହେଲା। ତାପରେ ମୂଲା ଦୁଇ ବିଡ଼ା ଅନା ହେଲା। ମୂଲାର ରେଟ୍ ଥିଲା 15 15, 30 ଟଙ୍କା। ତ ବାଇଗଣ ବି ଥିଲା 60 ଟଙ୍କା, ଅଧ କିଲୋ ଅନା ହେଲା। ସବୁ ଜିନିଷ୍ ଏନ୍ତା ପରିବା ସବୁ କିଣିକରି ଆଣଲୁ। ଆଉ ଇ ଦିନ ନ ଆମେ ଭୁବନେଶ୍ୱରରୁ ବାହାରି ଆସିଲୁ ଷ୍ଟେସନ୍କେ। ତ ଷ୍ଟେସନ୍କେ ଇଟା 8:30ରେ ପହଞ୍ଚି ଯାଇଛୁଁ। ତ ଆଜିର ଭିଡିଓ ଇନ ରଖମା ନ, ଫିର୍ ନେକ୍ସଟ ବ୍ଲଗ୍ରେ ଦେଖା ହେବା। तब तक के लिए bye bye friends, good night, thanks for watching.